ବଡ଼ ବଡ଼ ଲାଗେ। ପୁରା ଏମିତି, ପୁରା ତିନି ଆଙ୍ଗୁଳି ଉସାର ହବ। ଏଇଟା। फोन नंबर बताइए, चौकसी के रजिस्टर्ड मोबाइल नंबर जिसके लास्ट में 7594 है। जी है, जी, वही नंबर है। ଜାନ କେରେ ପାଛେ। କାହାର ଘରେ ଅଛି ଜାନ ଖୋଜିମ ତ। ପୋଡ଼ିଛି ଚେହେରା ଦେଖାଯାଉଛି। ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଭାନୁପ୍ରିୟା ବ୍ଲଗ୍‌ର ଗୋଟେ ନୂଆ ଭିଡ଼ିଓରେ ଆପଣମାନଙ୍କୁ ଢେର ସାରା ସ୍ୱାଗତ ଜଣାଉଛି। ଆଶା କରୁଛି ଠାକୁରଙ୍କ କୃପାରୁ ଆପଣମାନେ ସମସ୍ତେ ଭଲରେ ଆଉ ସୁସ୍ଥ ଥିବେ। ମୁଁ ତ ପୁରା ବିନ୍ଦାସ ଅଛି। ତ ଫ୍ରେଣ୍ଡସ୍, କାଲି ଭିଡ଼ିଓ ଯଦି ଦେଖିନାହାନ୍ତି, ଡିସ୍କ୍ରିପ୍ସନ୍‌ରେ ଲିଙ୍କ୍ ଅଛି, ଯାଇକି ଦେଖିଦିଅନ୍ତୁ। ଆଉ ନେକ୍ସଟ ଭିଡ଼ିଓ ଦେଖିବା ପାଇଁ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରି ରଖନ୍ତୁ ଆଉ ଅଲ୍ ନୋଟିଫିକେସନ୍ ଅନ୍ କରିଦିଅନ୍ତୁ, ଯାହାଫଳରେ କି ମୋର ପ୍ରତ୍ୟେକଟା ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କ ପାଖରେ ଯାଇକି ପହଞ୍ଚିଯିବ। ତ ଫ୍ରେଣ୍ଡସ୍, ବାହାରୁ ଡାକରା ପଡ଼ିଲାଣି, ଆଉ ଜଲ୍ଦି ଏବେ ମୁଁ ବାହାରକୁ ଯିବି ଆଉ ବହୁତ ସୁନ୍ଦର ଜିନିଷଟେ ଗୋଟେ ଆପଣଙ୍କୁ ଦେଖେଇବି, ଯେଉଁଟାକି ବଢ଼ିଆ ହେଇଛି ଆଜି। ତ ବଢ଼ିଆ ହବାର ବି ଅଛି, ତ ମୋ ସହିତ ଯୋଡ଼ି ହେଇକି ରୁହନ୍ତୁ। ଚାଲନ୍ତୁ ବାହାରକୁ, କ'ଣ ପାଇଁ ଏତେ ଜୋରରେ ଡାକରା ପଡ଼ିଛି, ଜଲ୍ଦି ଆସ, ଜଲ୍ଦି ଆସ। ଆଉ ମୁଁ ଜଲ୍ଦି ଆପଣମାନଙ୍କୁ ଦେଖେଇବି। ମୁଁ ପୁରା ଏକ୍ସାଇଟେଡ଼ ଅଛି ଆଜି, ବହୁତ ଦିନ ପରେ ହେଇଛି ଏଇଟା। ମାନେ ବହୁତ ଦିନ ପରେ କହିଲେ ନିହାତି 7-8 ଦିନ ଗ୍ୟାପ୍ସ ରହିଗଲା ମଝିରେ। ତ ଏତେ ଦିନ ଗ୍ୟାପ୍ସ କେବେ ରୁହେନି, ଏଇଟା ବୋଧେ ପ୍ରଥମ ଥର ପାଇଁ ଏତିକି ଦିନ ରହିଲା। ତ ମୁଁ ବହୁତ ଖୁସି ଅଛି ଦେଖିବା ପାଇଁ। ତ ଆପଣମାନେ ବି ଚାଲନ୍ତୁ ମୋ ସହିତ ଏନ୍ଜୟ କରନ୍ତୁ ଆଜିର ଭିଡ଼ିଓଟିକୁ। ତ ଚାଲନ୍ତୁ ଫ୍ରେଣ୍ଡସ୍, ଡେରି ନ କରି ଷ୍ଟାର୍ଟ କରିବା ଆଜିର ଭିଡ଼ିଓଟିକୁ। ଆଉ ଏଇଠି ଦେଖନ୍ତୁ, ଏଇଠି ଦୁଇଟା ଜାଲ, ଦୁଇଟାରୁ ଗୋଟେ ଖାଲି କାଢ଼ିକି ଏମିତି ପକେଇ ଦେଇଛନ୍। ଆଉ ଏଇଟା ବାଛି ସାରିଲା ପରେ ଆଉ ଗୋଟେ ବାଛିବେ। ମାନେ ଆଜି ମାଛ ଗୁଡ଼ା ଏମିତି ଦେଖାଯାଉଛି, ସେ ଯେମିତି ଆମର ପାଉଁଜିରେ ଘୁଙ୍ଗୁର ଲାଗିଥାଏ ସବୁ, ମାନେ ଝାଡ଼ି ଦେଲେ ଝଣ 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 ଝଣ, ଚାଲିଲେ ଟିକେ ଛମ୍ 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 କରୁଥିବ, ସେମିତି ପୁରା ଦେଖାଯାଉଛି। ଯେତେବେଳେ ଖସଉଛି ଏମିତି ହାତରେ ଧରିଲେ ତ ଜଣା ପଡ଼ୁନଥିଲା, ଏଇଠୁ ମୁଁ ଆପଣମାନଙ୍କୁ ପାଖରୁ ଦେଖେଇ ଦେଉଛି। ମାନେ ଏତେ ଚକ୍ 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 ଚକ୍, ସେ ସତରେ ଯେମିତି ରୂପା ପାଉଁଜି। ଏଠି ଦେଖନ୍ତୁ ତ କେତେ ସୁନ୍ଦର ଦେଖାଯାଉଛି, ଖାଲି ଘୁଙ୍ଗୁର ଭଳିଆ ସବୁ ଝୁଲିକି ରହିଛନ୍, ବହୁତ ସୁନ୍ଦର ଦେଖାଯାଉଛି। ଆଉ ଏଇଟା ପାଖରୁ ଦେଖିଲା ବେଳକୁ ସତରେ ଯେମିତି ସେ ରୂପା ହିଁ ଖଞ୍ଜା ହେଇଛି, ସେମିତି ହିଁ ପୁରା ଏକୁରେଟ୍ ଦେଖାଯାଏ। ଆପଣମାନେ ଦେଖିକି ବି ଜାଣିପାରୁଥିବେ। ଆଉ ଏଇଟା ମାନେ ଏତେ ସୁନ୍ଦର ଲାଗେ, ତା ଉପର ଚମଡ଼ାଟା ଟିକେ ଚିକ୍ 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 କରୁଥିବ, ତାପରେ ତା ଉପରେ ଟିକେ ଧୂଳି ଲାଗିଥିବ, ଟିକେ ଲାଇଟ୍ ପଡ଼ୁଥିବ, ବହୁତ ସୁନ୍ଦର ଦେଖାଯାଏ। ଆଉ ମୁଁ ଭାବୁଛି ଏମାନେ ଯେତେବେଳେ ପାଣିରେ ପହଁରୁଥିବେ, ୟା ତ ମାନେ ଦେଖିବା ନଜାରା ହିଁ ଅଲଗା କିଛି, ବହୁତ ସୁନ୍ଦର ଲାଗେ। ଏମିତିରେ ତ ଜାଲ ପକା ହେଉଥିଲା। ଆଉ ଆଜିର ମାଛ ଧରା ସବୁଠୁ ବଡ଼ କାରଣ ହେଉଛି, ସେମାନେ କହୁଥିଲେ ଯେ ମୁଁ ଆଜି ଜାଲ ପକେଇବି ଯେ ଜାଲରେ ଯାଇକି କୌଣସି ବୁଡ଼ିବା ପାଇଁ ହେବନି, ମୋତେ ପାଣି ଲାଗିବନି। କିନ୍ତୁ ଏ କଥାଟା ପୁରା ଫଲ୍ସ ଗଲା। ତ ସେ ଜାଲ ପକେଇବା ପାଇଁ ଏଠି ଶୁଭମ ଆଉ ଗାଁରୁ ଆଉ ଦୁଇଟା ପିଲା ଥିଲେ, ବିକାଶ ହରକା ଥିଲେ। ତ ସେମାନେ ଯାଇକି ବୁଡ଼ିକି ଜାଲ ପକେଇ ଦିଅନ୍ତି, ଏମାନେ ବୋଧେ ମାଛ ଆଣନ୍ତି। ମୁଁ ତ ଭାବୁଛି ସେଇଆ ହିଁ ହେଇଥିବ, ନହେଲେ ବିନା ଜାଲରେ ଯେ ବିନା ଓଦା ହେଇକି ସିଏ କେମିତି ଆଣୁଥିବେ? ତ ଆପଣମାନେ ଦେଖନ୍ତୁ, ଏଇଠି ଯାହା ହେଇଛି ଏତିକି ଗୁଡ଼ା ମା ଉଠେଇ ସାରିଲାଣି, ବାଛି ସାରିଛନ୍ତି ସବୁ। ଆଉ ତାଙ୍କୁ ମାନେ ଏମିତି କାମ ଦିଆହେଇଛି ଯେ ଜଲ୍ଦି ସେ କାତି ବି ଛଡ଼େଇବ ଆଉ ମୁଣ୍ଡ ବି ଚିପି ରଖିବ, ନହେଲେ ପିତା ଲାଗିବ। ତ ଟିକେ ପାଟି କରି କରି, ପାଟି କରି କରିକି କାମ କରୁଛନ୍ତି। ଆଉ ମାଛ ଗୁଡ଼ା ବି ସବୁ ଏବେ ପିତା ହିଁ ଲାଗିବ, ଆଉ ମୁଣ୍ଡ ଯଦି ନ ଭଲସେ ଚିପିଥିବ ତେବେ ସେ ଭଜା ସିଝା ସବୁ ବେକାର। ଗୋଟେ ସରିଛି, ଆଉ ଗୋଟେ ଦେଖନ୍ତୁ, ଏଇଟା ଏତେ ମାତ୍ରାରେ ଲାଗିଛି। ଭଗବାନ, ମାନେ ଗୋଟେ ପରେ ବୋଧେ ଦଳ ହେଇକି ପାରଉଥିଲେ ସେ। ମାନେ ଏଠି ଆଉ ମୁଁ ବାଛିକି କହିପାରୁନି ଯେ ଗୋଟେ ପ୍ରକାର ମାଛ ଲାଗିଛି ବୋଲି। ଏଠି ବଡ଼ ମାଛ ବି ଦୁଇଟା ଲାଗିଛି, ଆଉ ବଡ଼ ମାଛ ମାନେ ଦୁଇଟା ଗଡ଼ିଶ ଆଉ ଗୋଟେ ଲାଗିଛି ଶିଙ୍ଗି। ତ ଏ ଦୁଇଟା ମାଛ ଭିତରୁ ସେ ଦୁଇଟା ବଡ଼ ମାଛ ଅଛି, ଆଉ ଜଣେ ଆସିଛି, ଆଉ ସେଇ ତାକୁ ମୁଁ ଏବେ ଆପଣମାନଙ୍କ ପାଖରେ ସେୟାର କରୁଛି। ଆପଣମାନେ ଦେଖନ୍ତୁ, ଇଏ ଆଉ ବୋଧେ କୁଆଡ଼େ ଖସିକି ଯାଇପାରିନି, ଇଏ ଆସିକି ଏଇଠି ଜାଲରେ ହିଁ ପଡ଼ିଛି। ସମସ୍ତ ମାନେ ସବୁ ମାଛ ମଝିରେ ଇଏ ଗୋଟେ ରଜା। ଆଉ ଆପଣମାନେ ଭାବୁଥିବେ ନା ଯେ ଆଉ କିଏ ଲାଗିଛି ବୋଲି? ଆରେ ସିଏ ଆଉ କେହି ନୁହଁ, ଏ ଶିଙ୍ଗି ବମ୍ବି ଛାଡ଼ିଦେଲେ ଇଏ ଅଛି ଗୋଟେ ମହାରାଜ କଟୁ। ଆଉ ଏ କଟୁ ଆସିକି ଜାଲ ଛିଡ଼େଇବାରେ ବ୍ୟସ୍ତ, ତା ଗୋଡ଼ ହାତ ଚାରିପଟେ ଛନ୍ଦି ହେଇଯାଇଛି, ସେ ଆଉ ଜମା କେଇଠି ବାହାରି ବି ପାରୁନି। ମାନେ ମାଛ ବି ସେତିକି ଜାଗାରେ ଛନ୍ଦି ହେଇନଥିବ, ସିଏ ଯେତିକି ଜାଗାରେ ଛନ୍ଦି ହେଇଛି। ଥୋଡ଼ିକି ମାଛର ଗୋଡ଼ ଅଛି, ୟାର ତ ଛଅଟା ସାତଟା ଗୋଡ଼ ଅଛି ନା। ତ ଗୋଡ଼ରେ ସବୁ ଛନ୍ଦି ହେଇଯାଇଛି, ଇଏ ଜମା ଆଉ ବାହାରି ପାରୁନି। ଏପଟ ସେପଟ, ଏପଟ ସେପଟ। ହଇରେ, ଜାଲ କାଟିବା ପାଇଁ ଆସିଥିଲୁ ଟି, ଏବେ ଜାଲରେ ପଡ଼ିଲୁ, ମନ ମାନିଛି, ଏବେ ଏଇଠି ଘରେ ଆସିକି ଘୁର। ତ ଆଉ ଦୁଇଟା ଲାଗିଥିଲା କଉ। ସେ କଉ ଦୁଇଟା ଲାଗିଥିଲା, ସେଟା କେମିତି ଲାଗିଯାଇଥିଲା ଆଉ ବନ୍ଧ ଧରା ହେଲା ପାଖରୁ ପ୍ରାୟ କଉ ଆସିନଥିଲା। ଏଇଟା ଫାର୍ଷ୍ଟ ଟାଇମ୍ ବଡ଼ କଉ ଆସିଲା। ପୋଡ଼ିଛି ଚେହେରା ଦେଖାଯାଉଛି। ଓ ବା, ବାପା କେଠି ଗଲେ? ଆଉ ଏ ସିଙ୍ଗି ଭାଇ ପଡ଼ିଛନ୍ତି ତଳେ, ଏପଟ ସେପଟ ଏପଟ ସେପଟ ହେଉଛନ୍ତି, କଣ୍ଟା ଭାଙ୍ଗି ଦିଆ ହେଇଛି। ଆଉ ଫାଇନାଲି ଦୁଇଟା ଯାକ ଜାଲ ସଫା ହେଇଗଲା, ଟିକେ ମାଆକୁ ଶାନ୍ତି ମିଳିଲା। ଏବେ ଯାଇକି ସିଏ ଟିକେ ଆରାମରେ ଯାଇକି ମାନେ ସଫା କରିପାରିବେ। ଏଇଠି ଆସିକି ଏଇଠି ଗୋଟେ ଯାହା ଜାଗା ଆମକୁ ମିଳିଛି ଟେପ୍ ପାଖରେ, ଯାହା ହେଲେ ବି ନେଇକି ସେଇଠି କଚାଡ଼ି ଦେଉଛେ। ସେ ବାସନ କୁସନ ହେଲେ ବି ଆଣିକି ଏଇଠି କଚାଡ଼ି ଦେଉଛେ, ମାଛ ହେଲେ ବି ଏଇଠି ଆଣିକି କଚାଡ଼ି ଦେଉଛେ, ଆଉ କିଛି ଧୁଆ ଧୁଇ ପାଇଁ ବି ଏଇଠି ଆଣିକି ପକେଇ ଦେଉଛେ। ତ ଭଲ ହେଇଛି ଯାହା ହଉ। ତ ମାଆଙ୍କ ଟିକେ ଏବେ ନିଶ୍ୱାସଟା ଫେରେଇଲେ, ଯାହା ହଉ ଯେ ଏତ୍କି ଲାଗିଛି ଆଉ ମୋତେ ବାଛିବା ପାଇଁ ହେବନି। ତେବେ ଚାଲନ୍ତୁ, ଏଠି ବାଛା ତ ଦେଖି ସାରିଲେଣି କେତିକି ଗୁଡ଼ା ଲାଗିଛି। ଏବେ ଯିବା ଚୁଲିକୁ। ଏଇଟା ହେଲେ ବେଶୀ ନହେଲେ ବି 5 କିଲୋ ପାଖାପାଖି ଶୁଖୁଆ ହିଁ ହେଲା। ଶୁଖୁଆ କେହି ଖାଇବାର ନାମ ଧରୁନାହାନ୍, କେବେ ଖାଇବେ ଜାଣିନି। ଖାଲି ତେଲ ଲୁଣ ଶସ୍ତାରେ, କାଠର ଶସ୍ତାରେ ଶୁଖା କରି କରିକି ଆଉ ରଖା ହଉଛି। ଦିନେ ବୋଲି କେବେ ଶୁଖା ରାନ୍ଧବା ବି ଦେଖିନି। ଆରେ କେତେ ଦିନ ବୋଧେ ଦିନେ କି 2 ଦିନ ପୋଡ଼ିକି ଖାଇଥିଲେ, ନହେଲେ ଶୁଖୁଆ ଖାଇବାର ନାଁ ଗନ୍ଧ ନାହିଁ। ଖାଲି ଶୁଖେଇ ଶୁଖେଇକି ରଖା ଅଛି। ଯୁଗକୁ ଆଜି ଲାଇନ୍ ବି ନାହିଁ, ଅନ୍ଧାରେ ଖାଲି ଏପଟ ସେପଟ ଚିରକୁଣି ରକମ ଲାଗୁଛି। କି ଧୂଆଁ ରେ ବାବା! କାଠର ଅଭାବରେ ତାଳ କାଠ, ତାଳ ବାହୁ ନେଇ ଆସିଛନ୍। ବଣ ଭିତରେ ଘର ଦେଖିଲା ବେଳକୁ କାଠ ନାହିଁ। ଆଉ ମୁଁ ଆପଣମାନଙ୍କୁ ଦେଖେଇ ଦଉଛି ଯାହା ତ ହେଇଛି। ଆଉ ଏଠି ଏତ୍କି ଗୁଡ଼ା ଅଛି, ଆଉ ବୋଧେ ଭାଜି ଭୁଜା କି ରଖି ଦିଆ ହେଲା। ନିଆଁଟା କିନ୍ତୁ ଲିଭାରେ ବନ୍ଦ ହଉନି, ସେ ଶୁଖା ହଉ ଆଉ ନ ହଉ। ଆଉ ଏଠି କିଛି ଶୁଖେଇକି ରଖି ଦିଆ ହେଇଛି, ଆଉ କିଛି ଭାଜିକି ରଖିଛନ୍, ଆଉ ବାକି ସେତ୍କି ଅଛି। ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟି ଏଇଠି ରଖିବି। ଭିଡ଼ିଓ କେମିତି ଲାଗିଛି କମେଣ୍ଟରେ ଜଣାଇବେ, ଭଲ ଲାଗିଥିଲେ ଢେର ସାରା ଲାଇକ୍ କରିବେ, କାରଣ ମା ବି ଥକି ଯାଇଛନ୍ତି। ଦିନ ସାରା ମାଛ ଭାଜି ଭାଜିକି ଶୁଖୁଆ କରି କରି ଥକି ଗଲେଣି। ଆଉ ଆଜି 4ଟା ବି ବାଜିଗଲା, ଏବେ ବି ତାଙ୍କର ଏଇ ଜଷ୍ଟ ଟିକେ ଆଗରୁ ଓହ୍ଲେଇକି ଆଉ ରଖିଛନ୍ ଥଣ୍ଡା କରିବା ପାଇଁ। ଭିଡ଼ିଓ ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବାକୁ ଜମାରୁ ବି ଭୁଲନ୍ତୁନି। ଭିଡ଼ିଓଟି ଶେଷ ପର୍ଯ୍ୟନ୍ତ ଦେଖିଥିବାରୁ ଧନ୍ୟବାଦ।